ଗାଇଜ୍, ଖତ ଆଗରେ ଅଛି। ଗାଇଜ୍, ଆପଣମାନେ ଜାଣିଛନ୍ତି, ଆଜି ଆମର ପରୀକ୍ଷା ସରିଲା, ହେଲା। ପରୀକ୍ଷା ଆଗରୁ ବଢିଆ ବଢିଆ ଗୀତ ଶୁଣିକି ଆସିଥିଲୁ। ତ ସେଥିପାଇଁ ଦିନ ହେଲେ ଆଜି କଲେଜରେ ଗୋଟେ କାମ ଅଛି, ଦେଖେଇଦେବି ଆପଣମାନଙ୍କୁ କଣ କଣ କାମ ଚାଲୁଛି। ଆଉ ମୁଁ ଇଣ୍ଟ୍ରୋ ଟିକେ କରିଦିଏ, ଏମାନେ କିଏ କିଏ, ହେଲା। ହ୍ୟାଲୋ ଗାଇଜ୍, ଇଏ ହଉଛି ବୁଦ୍ରି, ୟାକୁ ସର୍ଟକଟରେ ଡାକିବ ଛାରୋଇ, ହେଲା। ଆଉ ଇଏ ହଉଛି ପଳ। ପଳ। ପାଣିଆ ଝାଡ଼ା ହଉଛି। କଣ ତ କଥା କହୁଛି। ତ ଆମେ ଏବେ ବାହାରିଲୁ କୁଆଡେ? ତମ ଘର ଆଡେ। ଯାଉଛୁ ଦେଖି କୁଆଡେ ଯିବା। ତମ ଘର ଆଡେ। ଆମେ ବସ୍ ଷ୍ଟାଣ୍ଡ। ପିଲାମାନେ ଖାଲି ଗାଡି ଦେଖି ଦେଖି ଝିଅ ପିଲାମାନଙ୍କୁ ଯାଉଛି ଖାଲି। ସେଇଆ ପା ଦେଖୁନ, ଗାଡି ପୁରା। ପରୀକ୍ଷା ହେଇଯାଉଛି ଡେଲି, ଏଭଳିଆ ପରୀକ୍ଷା ହେଇତା ବୋଲେ। ତୁ କେନ୍ ଭାବୁଛୁ? ତୁ ଭାବେନି। ଡେଲି ପରୀକ୍ଷା ଦେଇ ଭାବୁଛି। ଡେଲି ପରୀକ୍ଷା ଦେଇ ହବନି। ତ ଡେଲି ତ ଏଇଟା କ୍ଲାସ ଆସିବା ପାଇଁ ମାନେ ମରଣ ଡାକୁଛି। ଓକେ ଗାଇଜ୍, ମୁଁ ଯାଉଛି। ଯଦି ଆମେ ସେଇ ଜାଗାକୁ ଗଲୁ, ସେଇ ଜାଗାଟା ବୋଲି ମୁଁ ଏଇଟା କହିବିନି, ଏଇଟା ସିକ୍ରେଟ ହେଲା। ସେଇ ଜାଗାକୁ ଗଲୁ, ଆପଣଙ୍କୁ ଦେଖେଇବି। ଓକେ, କୁଆଡ଼େ ଯିବା ବୋଲି କହୁଛୁ? କୁଆଡ଼େ ଯିବୁ? ବେଦୁର ସ୍ମାଇଲଟା ଭଲ ଯେ, ପୁରା ମୂଷା ଦାନ୍ତି, ମୂଷା ଦାନ୍ତି ନୁହଁ, ମାନେ। ହଉ, ଠିକ ଅଛି, ଯୁଆଡ଼େ ବି ଯାଉଛୁ, ମୁଁ ସେଠି ପହଞ୍ଚିଲା ପରେ ବ୍ଲଗ ଭିଡ଼ିଓ ବନେଇଦେବି, ଦେଖେଇଦେବି ଆପଣମାନଙ୍କୁ। କେତେ ସବସ୍କ୍ରାଇବର ଅଛନ୍ତି? କେତେ ସବସ୍କ୍ରାଇବର? ଆରେ ଦର୍ଶକ ବନ୍ଧୁମାନେ, କିଛି ଭଲ ପାଇବା ଦିଅନ୍ତୁ। ଆକ୍ଚୁଆଲି, ଆରେ ମୁଁ ନୂଆ ନୂଆ ବନଉଥିଲି, ଆଉ ଥୋଡ଼ି ନା ସବସ୍କ୍ରାଇବର ହେବେ। ମାନେ ଆପଣଙ୍କ ଦୟାରୁ ହେଇଯାଇପାରନ୍ତି। ହଁ। 26, 27 ହେଇଯାଉ। ଟେନସନ୍ ନାହିଁ, ମୋ ଭାଇକୁ କହିଦେବି, 27 କରିଦେବ ଆଜି ଗଲେ। ଏମାନଙ୍କ ଦେଖ, ଏଇଟା ଭଲ ଭଲ ଦେଖ, ଆମେ ପୁରା ଯୋଉଟା ପୁରା ମେନ୍ ରୋଡ ସାଇଡ୍ ଯାଉଛୁ, ସେଇଠୁ ମୁଁ, ଦେଖ, ଏଇଟା ହଉଛି ବିଜୁର ଫେଭରେଟ୍ ଜୁସ୍, ବିଜୁର ଫେଭରେଟ୍ ଜୁସ୍। Swimming pool. ୟା, ୟା, ୟା। ହଉ, ଠିକ ଅଛି ଗାଇଜ୍, ମୁଁ ପହଞ୍ଚିଲା ପରେ ଭିଡ଼ିଓ କରିବି। ଫୁଲ ଗଛ। ଟାଟା। ଏକ୍ସପ୍ଲୋର ଟିକେ ଯିବୁ SNB। SNB ନାଇଁ, ଏଇଟା ଯୋଉ ଗୋଟେ ନୂଆ ହଲ୍ ମାନେ ବନେଇଛି, ଚାଲ। ଆସିଗଲୁ। ଆଉ କେତେ ବଢ଼ିଆ। ଆପଣ ଦେଖୁଛନ୍ତି ଡିଜିଟାଲ। ଆରେ ମୁଁ ଯୋଉ ଭଳିଆ ପାଉଚ୍ ଖୋଜୁଥିଲି ମିଳିଗଲା। ଆରେ ମୁଁ ଯୋଉ ଭଳିଆ ପାଉଚ୍ ଖୋଜୁଥିଲି ମିଳିଗଲା। ଏଟା ନାଇଁ, ଏଟା ନୁହଁ। ଏଇଭଳିଆ ଖୋଜୁଥିଲି। ହଁ, ଏ ପ୍ଲାଷ୍ଟିକର ହିଁ ଖୋଜୁଥିଲି। ନେଲ୍ ପଲିସ୍ ଖୋଜା ଚାଲିଛି। ନାଇଁ, ଆଉ ବଢ଼ିଆ ବଢ଼ିଆ ଅଛି ଜିନିଷ। ଡ୍ରେସ୍, ନାଇଟ୍ ସୁଟ୍ ଯାହା ଦରକାର ଅଛି। ଦେଖ, ମୁଁ ତ କିଛି ମାନେ କରୁନି, କଣ କି, ପ୍ରମୋସନ୍ କରୁନି, ତଥାପି ଏଇଟା ଦେଖେଇ ଦଉଛି, ଏକ୍ସପୋ ପଡ଼ିଛି ତାଳଚେରରେ ବାଇପାସ୍, ଶସ୍ତା, ଆସିକି ନେଇଯିବ। ଆକ୍ଚୁଆଲି ସତ ଯେ, ମାନେ ଯୋଉ କଣ କି, ଷ୍ଟୋର୍ ଅପେକ୍ଷା ଏଇ ଜାଗାରେ ବହୁତ ଭଲ। ୱାଓ। କିଣାକୁଣି କରିସାରିଲେ ଏବେ ଗୁପଚୁପ ଖାଇବା ଆମେ, ଗୁପଚୁପ। ବିଦୁ ଏଡ଼େ ଦେଖ କେମିତି ଖାଉଛି ପୁରା। ବିଦୁ ଏଡ଼େ ପସେଇ ଖାଉଛି। ଶୁଭ ବଡ଼ ଆଡ଼େ କଣ ଖା? ନା, ଖାଇବିନି। ଆଣ୍ଡ ଦେଖନ୍ତୁ, ଏଇ ଆଖୁ ରସ ବିକ୍ରି ହଉଛି। ମୁଁ ଖାଇବିନି, ତୁ ଖା। ନା, ମୁଁ ଖାଇବିନି, ତମେ ଖାଅ। ବସ୍ ଷ୍ଟାଣ୍ଡରେ ଗଲେ ଖାଇବି ଯାହା। ଏଇ, ମୁଁ କଣ ଖାଇବି ଯେ? ତାହେଲେ ଦହିବରା ଖାଇବି? ପଚାରି ଦେଇକିନା ଦହିବରା। ନା, ନା, ଗୁପଚୁପ। ନା, ଦହିବରା। ମୁହଁ କେମିତି କରୁଛି ଦେଖ। ମୁହଁ କେମିତି କରୁଛି। କୁଆଡ଼େ ଯିବା? ଆରେ ଆମେ କାହିଁ ଯୋଉ ଇଏ କଲେ ଯେ? ମେଘ ପାଗ କଲାନି, ଆମେ ପହଞ୍ଚିକି କମନ ରୁମରେ ଯିବୁ ବର୍ତ୍ତମାନ ଆମ ଡିପାର୍ଟମେଣ୍ଟକୁ। ଦେଖାଯାଉ ଡିପାର୍ଟମେଣ୍ଟରେ କଣ ହଉଛି। ଓଏ, ଚାଲ। ମୋ ଚପଲ ଆସିବନି କି? ଚାଲ, ଚାଲନ୍ତୁ ଦେଖି ଆଉ ସାଙ୍ଗମାନଙ୍କ ସହ ଆପଣମାନଙ୍କୁ ଇଣ୍ଟ୍ରୋ କରିଦେବି। ସେମାନଙ୍କୁ ଜାଣିଛନ୍ତି। ଚାଲନ୍ତୁ ଆଉ ଲୁସି। ହଁ? ଆମେ ସବୁ ଫାଷ୍ଟ ଇୟର ନା? ଚାଲନ୍ତୁ, ଆମର ଆସିଲା। ହଁ? ନାଇଁ, ସେ ନେଇଯା। ଠିକ୍ ଅଛି। ସବୁ ଦେଖନ୍ତୁ, ପ୍ରିପାରେସନ୍ ଚାଲିଛି। ଇଏ ସାଙ୍ଗ ଲୁସି ଟୁସି ମୁହଁ ଦେଖା, ନହେଲେ ତୋତେ ସବୁ ଚିଡ଼େଇବେ ହେଲା। ତ ଖାଲି ଇଏ ଦେଖ, ଏମାନେ କେମିତି ମଜା କରୁଛି, ତତେ କିଏ କିଏ ଖାଇଦଉଛି ନା କଣ? ଚୁପା ନା? ଆଣ୍ଡ ଇଏ ହଉଛି ବାହାର ଦୃଶ୍ୟ। ଏ ହଉଛନ୍ତି ଫାଷ୍ଟ। ହ୍ୟାଲୋ ଗାଇସ୍, ତ ଆମେ ଯୋଉ ଏକ୍ସପୋ ଯାଇଥିଲୁ, ଆମେ ସେଠୁ କ'ଣ କ'ଣ କିଣିଲୁ ସେଇଟା ତ ଷ୍ଟାର୍ଟ କରିବା। କ୍ଲାସ୍ କରିବା ଟାଇମ୍ ଆମେ ଦେଖିବୁ ନା। ତ ଏବେ ତ ଫାଷ୍ଟ ପିକୋ ଆଣିଛି ଏଇଟା ଗୋଟେ ଚେନ୍। ମତେ ଜଣା ନାହିଁ। ଶୁଣ, ମୁଁ ବ୍ୟାକ୍ କ୍ୟାମେରା କରିବି କି ମୁଁ ଯେମିତି ଦେଖିପାରିବି। ହଁ। ଆମର ତମେ ଯଦି ଫ୍ରଣ୍ଟ କରୁଛ ତାହେଲେ। ଏଟା ପ୍ଲାଷ୍ଟିକର। ହଁ। ସତେ ବଢ଼ିଆ ଦେଖାଯିବ, ଚୁଟି କଳା ଥିଲେ ଆହୁରି ବଢ଼ିଆ ଦେଖାଯିବ। ଆଉ ଯଦି ଧଳା ଥିଲେ ଆହୁରି। ଏଇଟା ଦେଖନ୍ତୁ, ବଟରଫ୍ଲାଏ ବାଲା ଯୋଉ କ୍ଲଚର, ଭଲ ଲାଗୁନି? ମସ୍ତ କଲର। ହଁ। ଏଇଟା ଦେଖନ୍ତୁ, ଡିମରା ଡିମରା ତାର ଚୁଟି ଥିଲା, ଭଲ ଦେଖାଯାଉଛି। ଏଇ ହୀରା ଲିଲା ମୋତି ମାରିକି ଲାଗିଛି। ଏଇଟା ଗୋଟେ ଦେଖନ୍ତୁ। ମୋତି ଲାଗିଛି। ଚୁଜ୍ କରିଛି। ଖାଲି ସବୁ ଦେଶର ହୀରା ଲାଗିଛି, ମୋତି ଲାଗିଛି। ହଁ। ଏଇଟା ଗୋଟେ ଦେଖନ୍ତୁ, ଏଇଟା ଗୋଟେ ମତେ ଭଲ ଲାଗିଲା, ବଢ଼ିଆ ଲାଗିଲା। ଖାଲି ମ୍ୟାଚ୍ କଲର ଧରିକି ଆଇଛି। ହଁ, ଯଦି ଭଲ ଲାଗିଲା ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ। ଯଦି କରିଦେଲେ ସ୍କାନରରେ ପଇସା ପଠେଇ ଦିଅନ୍ତୁ। ଆଉ ମୁଁ ମାତ୍ର ଦୁଇଟା ଜିନିଷ ଆଣିଛି। ଆଉ କଣ? ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛୁ କି ରେ? ଏଇଟା କଣ, ଏଇଟା କଣ, ଏଇଟା କଣ? ଏଇଟା ତମେ ଦେଖିବ, 2-3 ଦିନ ପରେ ଗୋଟେ ଭ୍ଲଗ୍ ଦେଖିବ। ଏଇଟା କେତେ ଦେଲା? ଏଇଟା କାମରେ ଆସୁଛି। ଏଇଟା 30 ଟଙ୍କା। ଆଉ ଗୋଟେ ବ୍ୟାଙ୍କ ପ୍ୟାକେଟ୍। ତ ବଢ଼ିଆ ଲାଗୁଛି। ତାପରେ ସଙ୍ଗୀତିଙ୍କ ବାର୍ଥଡେରେ ମୁଁ କିଛି ଦେଇନଥିଲି, ତାଙ୍କୁ ଗୋଟେ କାନ ଖୋଲାଟେ ଯୋଉ ଇୟର ଷ୍ଟିକ୍ ଖଣ୍ଡେ ଦେବି, ନହେଲେ ଦାନ୍ତ ଷ୍ଟିକ୍ ଆଣିକି ଗୋଟେ ଦେବି। ତ ଗାଇଜ୍, ଆମେ ଏତିକି ଜିନିଷ ଆଣିଛୁ। ଆଉ ଟିକେ ପରେ ଆମର ହବ ମ୍ୟାମ୍ଙ୍କ ଫେରୱେଲ୍, ତ ସେଥିପାଇଁ ଆଜି ଆମେ ଗୋଟେ ଜାଗାରେ ରହିଛୁ, ନହେଲେ ତ ଆମର 11ଟା ପରୀକ୍ଷା ଥିଲା, ଆମେ 11ଟା ଯାଇସାରିଛୁ। ସୋ ଆପଣମାନଙ୍କୁ ଆଉ ଟିକେ ପରେ ଦେଖେଇବି, ଆମର ଫେରୱେଲ୍ ଷ୍ଟାର୍ଟ ହେଇଯିବ। ଏବେ ରହୁଛୁ, ଟାଟା ବାଇ ବାଇ। ଟାଟା ବାଇ ବାଇ, ଟାଟା ବାଇ ବାଇ।